ܒܢܝ̈ ܐܘܡܬܝ ܚܒܝܒ̈ܐ، ܐܝܟ ܟܠܢ ܝܕܥܚ، ܐܝܡܢ ܕܚܕ ܦܝܠܡܐ ܦܪܩܐ ܝܠܗ ܘܦܝܫܐ ܝܠܗ ܡܘܚܙܝܐ ܥܠ ܦܪܕܐ ܕܣܝܢܡܐ، ܡܢ ܒܬܪ ܚܕ ܥܕܢܐ ܒܕܝܪܐ ܝܢܐ ܘܡܚܙܘܝܐ ܚܕܟܡܐ ܩܘܡܝܬ̈ܐ ܕܗܘܝܐ ܝܢܐ ܓܘ ܥܕܢܐ ܕܦܠܚܐ ܝܢ ܓܘ ܥܕܢܐ ܕܓܪܫܬܐ ܕܦܝܠܡܐ. ܐܢܝ ܩܘܡܝܬ̈ܐ ܒܗܘܝܐ ܝܢܐ ܥܠܬܐ ܕܚܕܟܡܐ ܚܠܛ̈ܐ، ܘܐܢܝ ܚܠܛ̈ܐ ܒܗܘܝܐ ܝܢܐ ܥܠܬܐ ܕܓܚܟܐ. ܩܐ ܗܕܟܐ ܐܘܦ ܦܝܠܡܐ ܕܘܪܕܐ ܕܝܫܐ ܐܝܬ ܠܗ ܚܕܟܡܐ ܡܢܕܝܢ̈ܐ ܪܒܐ ܒܣܝܡ̈ܐ ܘܪܒܐ ܣܘܕܢ̈ܐ. ܐܝܬ ܠܝ ܗܝܒܝ ܩܕ ܡܒܣܡܝܬܘܢ ܒܝܗ ܘܡܘܪܝܬܘܢ ܚܕ ܥܕܢܐ ܪܒܐ ܣܘܕܢܬܐ. Action! ܐܘܦ ܐܢ ܗܘܝ ܗܘܐ ܡܘܬܢܐ ܠܐ ܗܘܝܬܘܢ ܗܘܐ. ܝܠܐ، action! ܐܘܦ ܐܢ ܗܘܝ ܗܘܐ ܡܘܬܢܐ ܠܐ ܗܘܝܬܘܢ ܗܘܐ ܚܕܫܐ. ܝܐ ܘܝܠ ܘܝܠܝ. ܚܙܚ ܥܡܪܐ ܕܡܚܝ ܠܗ ܘܗܕܝܐ ܒܬܢܝ ܠܗ. ܡܘܝ، ܡܘܝ. ܗܕܝܐ ܕܘܢ ܓܪܘܒܐ ܦܪܡܝܢܐ ܕܓܢܝ. ܐܝܕܐ ܟܠܗ ܐܝܕܐ. ܗܕܝܐ ܗܘܢ ܓܪܘܒܐ ܦܪܡܝܢܐ ܓܢܝ. ܓܪܘܒܐ. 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 ܝܕܥ ܬܚܡܘܢܐ ܒܕܐܗܐ ܦܨܠܐ؟ ܐܝ، ܐܦ ܡܪܝ ܡܘ ܒܥܒܕܢ. ܩܡ ܘܐܬ ܠܐ ܝܕܥܬ ܠܗ ܣܘܙܝ ܡܘܕ ܬܚܡܘܢܐ ܕܒܪܢܫܐ ܝܠܗ. ܟܣܝ. ܩܪܩܪܐ ܝܠܗ. ܗܢܝ ܒܘ ܡܚܒܬ ܫܬܝ ܫܚܝܢܐ ܝܢ ܩܪܝܪܐ؟ ܚܕ ܟܐ ܙܡܬ ܠܗ ܗܘܝܐ. Okay، ܕܓܠܬ ܚܛܪ. ܘܐܢܬ ܒܒ؟ ܠܐ ܢܝ، ܐܢܐ ܠܐ ܢܝ ܫܘܩ ܓܘ. ܗܢܝ ܢܒ، ܡܘ ܡܚܒܬ ܫܬܝ ܫܚܝܢܐ ܝܢ ܩܪܝܪܐ؟ ܚܕ ܟܐ ܙܡܬ ܠܗ ܗܘܝܐ. Okay، ܕܓܠܬ ܚܛܪ. ܘܐܢܬ ܒܒ؟ Action! ܡܘ ܥܒܕܢ؟ ܘܓܪܓ ܝܕܥܬ ܕܢܝܢܐ ܩܕ ܐܢܐ ܡܢ ܕܩܕܡ ܗܘܝܢ ܒܪܬܐ ܕܕܝܘܝܕ، ܝܘܢ ܒܪܬܐ ܕܐܗܐ ܐܘܡܬܐ. Shit. ܢܝܢܐ، ܠܐ، ܬܪܬܢܐ، ܫܟܠܝ ܐܟܐ ܓܡܘܙ ܚܙܝ. ܡܘܪܐ، ܡܘܪܐ، ܝܐ ܚܝ، ܚܠܩܢܐ ܓܢܝ، ܝܐ ܚܝ. ܡܫܝܚܐ، ܐܝܢܐ ܐܬܝܬ ܟܠܝܬ ܐܟܐ ܓܡܙܝܬ ܚܠܩܢܐ ܓܢܝ. ܡܪܐ ܓܡܘܙ ܗܘܠܗ، ܝܥܢܝ، ܒܚܠܐ ܦܬܚܐ ܬܪܬܢܐ، ܝܥܢܝ، ܓܫ ܕܝ ܓܡܙܢܐ. ܝܠܐ. ܣܘܙܝ. ܡܐ ܝܠܗ ܣܘܙܝ؟ ܩܡ ܛܪܕܐ ܠܝ ܡܢ ܫܘܠܐ. ܘܩܡܘ ܩܡ ܛܪܕܐ ܠܟܝ؟ ܩܡ ܛܪܕܐ ܠܝ. ܣܘܙܝ. ܡܐ ܝܠܗ ܣܘܙܝ؟ ܩܡ ܛܪܕܐ ܠܝ ܡܢ ܫܘܠܐ. ܘܩܡܘ ܩܡ ܛܪܕܐ ܠܟܝ؟ ܩܡ ܡܦܩܝܬܘܢ ܠܗ ܠܒܝ، ܡܐ ܠܘܟܘܢ؟ ܣܘܙܝ. ܙܐ ܐܚܝܬܐ. ܠܐ، I swear غلط يا جماعة. ܐܣܡܐ، ܡܐ ܠܟܝ ܥܙܝܙܬܝ؟ ܩܡ ܡܦܩܝܬܘܢ ܠܗ. ܝܐ ܬܐ ܒܝܫ ܡܟܘܟܐ، ܗܐ؟ I know. 20 ܫܢ̈ܐ. 20 ܫܢ̈ܐ. ܡܪܝܪܘܬܐ ܘܣܡܐ ܘܕܪܕܐ. 20 ܫܢ̈ܐ. ܡܪܝܪܘܬܐ ܘܣܡܐ ܘܕܪܕܐ. ܐܝܢܐ ܩܕ ܡܛܝܚ ܕܗܝ ܥܕܢܐ ܐܘܦ ܢܡܘܣܐ ܙܒܢܬ ܠܗ، ܠܐ، ܟܝܕܘ. ܒܒ. أمة عربية. Action. الله أكبر. الله عليكم. ܡܢ ܒܬܦܚܐ ܓܘ ܠܐ ܪܫܝܚ. ܝܘܡ، ܐܝܐ ܒܟܬܐ ܩܡ ܪܙܠܐ ܠܢ، ܒܥܝܐ ܠܗܘܢ ܙܘܙ̈ܐ. ܒܪܘܢܝ، ܐܢܐ ܚܠܦܘܟ. ܟܠ ܚܕ ܡܢܕܝ ܗܐ، ܐܚܟܝ ܙܘܙ̈ܐ ܠܐ ܛܠܒܝܬ ܡܢ ܒܒܘܟ. ܐܡܐ ܡܐܝܟܐ ܡܝܬܝܢ ܙܘܙ̈ܐ؟ ܡܢ ܒܒܝ ܠܐ ܛܠܒܢ، ܡܐܝܟܐ ܡܝܬܝܢ ܙܘܙ̈ܐ؟ ܐܢܐ ܝܕܥܢ ܠܗ ܒܒܘܟ. ܕܠܐ ܦܝܫܝ ܛܪܝܕܐ ܡܪܙܠܐ ܡܢ ܒܝܬܐ. ܠܐ، ܠܐ ܪܒܝ، ܡܬܝܢ ܬܪܥܐ ܩܕܡܬܐ. ܠܐ، ܠܐ، ܟܡܪܐ. ܠܐ، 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 ܗܝ ܓܘ ܟܡܪܐ، ܘܠܐ ܓܢ ܩܝܡܐ ܩܐ ܦܬܚܐ ܬܪܥܐ. ܠܐ، ܠܐ ܚܟܝ، ܘܠܐ، ܠܐ، ܠܐ، ܒܬܪ ܘܩܡ. ܚܕ ܘܬܪܝ. ܠܐ، ܠܐ ܕܝܗ، ܬܘ، ܬܘ ܒܣܩܘܬ ܠܐ ܓܢ ܒܣܩܘܬ. ܡܝܪܐ ܚܟܣ، ܚܟܣ. ܝܘܡ. ܐܘܦ ܐܢܬ ܒܟܝܬ ܐܢܟܝܕܘ؟ ܝܕ ܩܘܬ ܒܬ ܫܫܝܬ ܠܗ ܪܫܐ. ܠܐ، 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 ܠܐ. Sorry. ܝܘܡ، ܐܘܝ، ܫܡܬܐ، ܫܡܬܐ. ܐܘܬ، ܐܘܬ. ܓܠܝܠ ܦܠܛܐ، ܬܐ، ܬܐ. Action. ܐܘܬ، ܐܘܬ. ܗܐ ܡܘܬ ܗܕܟܐ ܟܪܝܦܬܐ. Action. ܡܫܡܫ ܙܘܙ̈ܐ. ܡܢ ܣܒܒ ܡܡܛܝܐ ܠܟ ܣܟܝܢܬܐ ܠܓܪܡܐ. ܚܕ ܡܢܕܝ ܒܐܡܪܢܟ ܒܣ. ܬܢ ܬܐ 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 ܬܐ. ܚܕ ܘܬܪܝ. Action. ܕܟܝ ܕܫܐ. ܒܚܫܒܢ ܚܫܒܘܢܝ ܚܕ ܡܢܕܝ ܝܕܥܬ ܠܗ. ܡܘܕܝ؟ Action. ܡܪ. ܒܚܫܒܢ ܚܫܒܘܢܝ ܚܕ ܡܢܕܝ ܝܕܥܬ ܠܗ. ܗܠܐ، ܗܠܐ، ܗܠܐ. Action. ܐܣܡܪ. ܡܘܕܝ ܝܠܗ؟ ܬܡܐ، ܡܫܝܪܝ، ܬܡܐ ܘܫܘܠܐ. ܦܘܠܚܢܘܟ ܬܡܐ ܝܠܗ. ܝܠܐ. ܝܠܐ. Action. ܟܪܝܦܬܐ، ܟܪܝܦܬܐ. Action. ܐܣܡܪ. ܗܒܠܝ مجال. ܢܝܚܐ. ܐܣܡܪ، action. ܐܣܡܪ. Cheers. ܝܘܢܬܢ، ܐܕܝܘܡ ܐܢܐ ܡܦܪܚܢ ܚܕ ܡܓܘ ܥܕܬܐ. ܝܠܐ. لازم بامشرت. ܕܝܢܝ، ܕܝܢܝ ܡܢ ܕܝܢܝ. ܩܪܝܬܐ ܬܚܘܢܐ ܟܠ ܠܝܠܐ ܘܝܐ ܬܚܘܢܐ ܡܢܝ ܡܪܬܐ ܓܘ ܥܕܬܐ. ܝܐ ܚܪܓ، ܚܪܓ ܠܝ ܚܫܘܪܐ. ܡܘܬܪ. ܕܝ ܦܠܚ ܥܒܕ ܠܗ طيارة، ܡܘܬܪ. ܫܒܬ ܟܡܠ ܕܘܪܝ. ܝܠܐ، action. ܐܬܚ ܒܟܝ ܒܟܝܐ. ܐܚܪܢ ܕܝ ܒܘܫ ܨܪ ܚܘ، ܣܒܒ ܕܐܘ ܟܠܗ ܡܢ ܚܛܪ ܝܢܐ. Action. ܠܐ ܒܚܫܒܐ ܩܕ ܐܙܠܬ. ܝܠܐ، ܡܘܬܝ ܠܗ. Action. ܕܟܝ ܦܪܩܐ. Action ܕܝ ܒܝܓܐ. Action. ܡܚܠܝܬܐ. ܐܝܘܐ، ܡܓܘܫܝ. Action. ܘܕܡܝܚ ܠܝ. ܒܝܕܥܝܐ ܝܘܚ ܣܪܓܘܢ. ܐܝܢܐ ܚܛܝܬܘܟ ܝܠܗ. ܐܠܗܐ ܒܬ ܟܪܒ ܡܢܘܟ. ܐܠܗܐ ܣܢܕ ܠܘܟ. ܠܐ. ܐܝܢܐ ܡܘ؟ ܕܘܣ ܝܠܢܝ، ܘܠܐ ܒܟܚܚܐ. ܢܝܢܐ، ܡܪܝܬܐ ܕܘܬ ܒܐܡܪܝ. ܣܘܙܝ ܐܡܝܪܬܟ ܝܠܗ ܚܕ ܡܢܕܝ. ܐܝܢܐ ܡܘ ܝܠܗ ܩܨܬ ܢܝܢܐ؟ ܢܝܢܐ، please، ܡܢܫܝ ܒܘܬ ܟܠ ܚܕ ܡܢܕܝ ܕܗܘܝܐ ܝܠܗ ܒܝܠܝ ܘܒܝܠܘܟ. ܡܢܫܝܢ؟ ܩܡܘ ܢܝܢܐ؟ ܐܝܟ ܫܘܠܐ، ܐܝܟ ܕܚܫܒܬ ܠܗ. ܐܝܟ ܕܚܫܒܬ ܠܗ ܫܘܠܐ. Action. ܢܝܢܐ. ܐܢܐ ܒܚܝܠܐ. ܡܘܫܟܚܬܐ ܕܚܕ ܐܚܪܢܐ. ܐܝܟ ܕܚܫܒܬ ܠܗ ܫܘܠܐ. ܝܥܢܝ ܗܪ ܗܕܟ ܝܠܗ. ܝܥܢܝ ܗܪ ܗܕܟ ܝܠܗ. ܐܡܝܪܝ ܠܘܟ ܒܝܬ ܚܫܒܬ ܠܗ ܫܘܠܐ. ܝܥܢܝ ܗܪ ܗܕܟ ܝܠܗ. ܐܡܝܪܝ ܠܘܟ ܒܝܬ ܚܫܒܬ. ܐܡܝܪܝ، ܗܝ ܒܚܫܐ ܠܝ ܫܩܐ. ܐܢܐ ܐܡܝܪܝ ܠܘܟ ܒܝܬ ܚܫܒܬ ܠܗ ܫܘܠܐ. ܡܢ ܓܢܝ ܐܕܝ ܕܡܬܢ. ܝܥܢܝ ܗܪ ܗܕܟ ܝܠܗ. ܐܡܝܪܝ ܠܘܟ ܒܝܬ ܚܫܒܬ ܠܗ ܫܘܠܐ. ܐܗ، ܟܡܐ ܐܚܪܢܐ. ܠܐ ܡܘܚܒܝ ܠܗܘ ܥܕܢܐ ܒܡܘܬܘܟ ܫܦܝܠ ܠܗ ܐܗܐ ܓܢܐ. ܩܠܐ ܕܠܒܝ ܓܘ ܕܐܗܐ ܨܕܪܝ ܩܡ ܩܛܠ ܠܝ ܒܟܝܐ ܘܓܢܢܐ. ܓܪܝܒܐ ܬܐܪܝܟ ܩܡ ܥܬܪܝ ܕܐܟܝ ܚܙܝܢܘܟ ܠܐ ܦܘܚܢܐ. ܓܢܬܐ ܕܚܝܝ ܘܪܘܚܝ ܘܦܓܪܝ ܐܕܝܘܡ ܦܝܫܠܗ ܕܠܐ ܓܢܢܐ. ܐܝܟ ܝܐ ܡܘܬܐ ܟܡܐ ܕܟܦܘܪܐ ܘܐܗܐ ܟܠܝܠܘܟ ܟܡܐ ܝܩܘܪܐ. ܒܣܦܪܢ ܗܘܐ ܓܘ ܕܗܘ ܐܬܪܢ ܓܘ ܒܝܬ ܢܗܪܝܢ ܦܘܕܐ ܚܠܘܠܐ. ܠܝܢ ܗܘܐ ܣܦܝܪܬܐ ܗܕܟܐ ܓܠܕܐ ܚܠܘܠܐ ܒܗܘܐ ܓܘ ܒܝܬ ܩܒܘܪܐ. ܠܐ ܝܐ ܡܘܬܐ ܠܐ ظالم ܠܒܝ ܟܘܐ ܠܘܟ ܓܘ ܡܪܕ ܢܘܪܐ. ܝܐ ܡܘܚܒܝ ܕܐܟܝ ܦܪܝܫ ܠܘܟ ܘܚܛܪ ܡܢܝ ܕܐܟܝ ܠܐ ܛܠܒ ܠܘܟ. ܦܪܦܘܠܐ ܝܘܢ ܝܐ ܐܠܗܝ ܒܥܝܢ ܫܡܥܢ ܩܠܐ ܕܐܪܚܘܟ. ܒܥܝܢ ܒܩܪܢ ܡܕܘ ܟܦܘܪܐ ܟܠܘ ܩܘܕܡܐ ܠܡܢܝ ܒܓܘܪܐ. ܗܘܝ ܒܨܦܘ ܩܘܕܐ ܕܢܘܪܐ ܓܘ ܕܙܠܘܡܝܐ ܕܕܘܪܐ. ܡܢܝ ܕܡܩܪܘܒ ܚܝ̈ܐ ܘܟܝܢܐ ܥܠ ܡܬܒܚܐ ܕܐܬܪܐ ܕܓܢܗ، ܡܘܬܐ ܒܚܕܪ ܥܠ ܡܘܠܕܐ، ܗܝܓܗ ܒܚܝ̈ܐ ܡܙܒܢܐ ܠܙܒܢܐ. ܠܐ ܝܐ ܟܠܘ ܠܐ ܝܐ ܚܠܝܬܐ، ܚܬܢܐ ܣܗܕܐ ܡܫܠܘܢ ܕܡܟܝ ܝܐ ܡܘܚܒܬܐ، ܡܫܡܥܚ ܠܝܬܐ ܠܕܐܗܐ ܡܢܬܐ، ܢܘܢ̈ܐ ܘܒܢܬ̈ܐ ܕܝܡܐ ܐܬܘܪ، ܐܝܢܐ ܠܐܪܥܐ ܒܘܟܪܐ ܕܒܪܝܬܐ. ܫܩܘܠ ܒܝܡܝܢܐ ܣܝܦܐ ܕܫܠܡܐ، ܡܟܪܙ ܒܕܘܢܝܐ ܡܝܡܐ ܠܝܡܐ. ܥܒܘܕ ܠܗ ܒܠܝܠܝܐ ܟܠ ܐܝܡܡܐ، ܐܬܐ ܚܕܬܐ ܕܚܕ ܩܠܡܐ. ܫܠܝܐ ܠܒܝ ܡܒܟܝܐ ܘܓܢܢܐ، ܣܗܕܐ ܚܠܝܐ ܡܓܘ ܡܘܬܢܐ. ܦܝܫܠܗ ܡܘܡܕܐ ܒܕܪܓܐ ܚܕܬܐ، ܩܕ ܦܪܩ ܠܢ ܡܢ ܐܘܠܨܢܐ. ܗܘܐ ܒܪܝܟܐ ܐܗܐ ܡܘܠܕܐ، ܥܠ ܕܐܗܐ ܐܘܡܬܐ ܝܐ ܛܢܢܐ. ܩܘܠܐ ܝܘܢ ܐܗܐ ܡܢܬܐ، ܒܗܘܝܐ ܥܠܬܐ ܕܫܡܫܐ ܚܕܬܐ. ܫܡܟܝ ܝܐ ܝܡܐ ܚܠܝܬܐ، ܝܐ ܫܘܪܝܐ ܕܒܪܝܬܐ، ܟܠܢ ܛܠܒܚ ܡܢ ܡܪܝܐ ܕܢܛܪ ܠܢ ܩܐ ܕܐܗܐ ܐܘܡܬܐ، ܓܪܘܣ ܠܢ ܓܘ ܬܚܡܢܬܐ، ܡܠܝܬܐ ܡܚܘܒܐ ܘܡܢܬܝܬܐ، ܕܗܘܚ ܓܘܢ̈ܐ ܠܘܓܢ̈ܐ ܕܐܬܚ ܐܬܘܪ ܚܒܝܒܬܐ. ܫܡܟܝ ܝܐ ܝܡܐ ܚܠܝܬܐ، ܝܐ ܫܘܪܝܐ ܕܒܪܝܬܐ، ܟܠܢ ܛܠܒܚ ܡܢ ܡܪܝܐ ܕܢܛܪ ܠܢ ܩܐ ܕܐܗܐ ܐܘܡܬܐ، ܓܪܘܣ ܠܢ ܓܘ ܬܚܡܢܬܐ، ܡܠܝܬܐ ܡܚܘܒܐ ܘܡܢܬܝܬܐ، ܕܗܘܚ ܓܘܢ̈ܐ ܠܘܓܢ̈ܐ ܕܐܬܚ ܐܬܘܪ ܚܒܝܒܬܐ. ܐܚܢܢ ܝܐ ܝܡܐ ܚܠܝܬܐ ܕܒܪܝܚ ܓܘ ܢܘܟܪܝܘܬܐ، ܦܝܫܠܢ ܙܪܝܥܐ ܕܠܐ ܥܩܪܐ ܓܘ ܓܢܝܬܐ ܕܟܠ ܥܘܦܪܐ، ܒܠܟܐ ܕܗܘܚ ܗܒܒ̈ܐ ܘܪܝܚܢܐ ܕܟܠ ܚܕ ܐܬܪܐ، ܐܝܢܐ ܩܐ ܓܢܬܟܝ ܝܡܐ ܪܘܚܢ ܦܘܕܚ ܠܗ ܥܛܪܐ، ܥܛܪܐ. ܐܚܢܢ ܝܐ ܝܡܐ ܚܠܝܬܐ ܕܒܪܝܚ ܓܘ ܢܘܟܪܝܘܬܐ، ܦܝܫܠܢ ܙܪܝܥܐ ܕܠܐ ܥܩܪܐ ܓܘ ܓܢܝܬܐ ܕܟܠ ܥܘܦܪܐ، ܒܠܟܐ ܕܗܘܚ ܗܒܒ̈ܐ ܘܪܝܚܢܐ ܕܟܠ ܚܕ ܐܬܪܐ، ܐܝܢܐ ܩܐ ܓܢܬܟܝ ܝܡܐ ܪܘܚܢ ܦܘܕܚ ܠܗ ܥܛܪܐ.